Three of Pentacles ຫຼືໄພໍ່ສາມຫຼຽນ ໃນຮູບໄພ້ສື່ເຖິງການເງິນທີ່ຄ່ອງຕົວມາກ, ຫາເງິນໄດ້ງ່າຍໆ, ທຳອະໄລກໍມັກຈະໄດ້ຜົນເກີນຄາດ, ມີຄວາມໂຊກດີທາງດ້ານທຸລະກິດ, ການຊື້ຂາຍງ່າຍ, ເງິນທອງໄຫຼມາເທມາ, ຫຍິບຈັບອະໄລກໍໄດ້ກຳໄລງາມໆ. ທຸກຢ່າງທຳອະໄລກໍໄດ້ເງິນໄປໝົດ, ໄດ້ເງິນເປັນກອບເປັນກຳ, ຫາເງິນມາໄດ້ ແຕ່ຢ່າລືມອອມ. ເພາະສະນັ້ນໄພ້ສາມຫຼຽນນັ້ນສື່ເຖິງຄວາມໂຊກດີ ທັງການງານ, ການເງິນ, ການໄດ້ຮັບສິ່ງດີໆເຂົ້າມາໃນຊີວິດ. ຄີເວີດທີ່ສຳຄັນຂອງ Three of Pentacles ກໍຄືການລົງທຶນກັບຜູ້ມີປະສົບການ. ຫາກມີການວາງແຜນທີ່ດີ, ຍ່ອມໄດ້ຮັບງານທີ່ໄດ້ຜົນຈາກການວາງແຜນ, ການຮ່ວມງານເປັນທີມ, ທີມເວີກ ແລະ ການລົງທຶນກໍຈະໄດ້ຜົນກຳໄລກັບເພື່ອນ ຫຼື ຫຸ້ນສ່ວນທີ່ດີນັ້ນເອງ.